ບາຍດີ FC ໂອ້ ມື້ນີ້ວັນທີ 2 ທັນວາ ວັນຊາດ ສປປ ລາວເຮົາ ໄດ້ມີໂອກາດມາຢ້ຽມຢາມສະຫາຍບຸດຕາ ໄປຮອດທາງແລ້ວມຶງໂທມາເດີ. ແຕ່ວ່າມາພໍດີມາເຈີເຮຍລອຍເພິ່ນ ເອົາຢູ່ນີ້ໄດ້ຫຼາຍຈອກແລ້ວ. ສາຍດຽວເດີ ສາຍດຽວບໍ່? ເອີ ສາຍດຽວ. ພິເສດໄດ້ຄຶກຄື້ນໄດ້ ບ້ານເພິ່ນແທນ ບັນຍາກາດກຳລັງອົບອຸ່ນຄຶກຄື້ນເນາະ. ມີການແຂ່ງຂັນກິລາບານເຕະ ໂອ້ຍ ມີວົງດົນຕີເສບບໍລິການອີກ ແຕ່ວ່າເຮົາຍັງເຂົ້າບໍ່ໄດ້ດອກ. ເອີ ເອົາຢູ່ເຮືອນສະຫາຍພຸດນີ້ກ່ອນຊະ ມາຢ້ຽມຢາມລູກຫຼານນີ້ກ່ອນເນາະ. ມາແວ່ກິນກ້ອຍປາກ່ອນ ຫຼັງຈາກນັ້ນຊິເມົາໆຈັກໜ້ອຍ ຈະຄ່ອຍເຂົ້າໄປລຳວົງເຮົານະເນາະ. ນີ້ ໂອ້ ແຊບໆໆ ຈືນປາ ປາຂະແຍງນີ້ ຫາກິນຍາກເດ້ນີ້. ກ້ອຍປາຊິວກໍເປັນໂຕເປັນໂຕພຸ້ນນະ. ສຸດຍອດ. ຈັກໜ້ອຍເຮຍອຽນມາສົມທົບເນາະ ເຮຍອຽນຈັກໜ້ອຍຊິມາ. ລູກສາວນີ້ຈະແມ່ນຜູ້ງາມນະ ຊົງໄທໃນເມືອງເນາະ ຂາວ. ຍົກ ເຮຍລອຍຍົກ. ໂອ້ຍ ເສຍດາຍມື້ວານນີ້ບໍ່ມາເວີຍ. ຊອຍຈຸວານນີ້ແຊບແທ້ແຊບວ່າ ວານນີ້ນະ. ງົວເດ້ ບໍ່ແມ່ນຄວາຍ ມັນບໍ່ຍາກ ປີ້ງຫຳວ່າຊັ້ນ. ໂອ້ຍ ເບິ່ງຄລິບກັນແລ້ວກັນ ຄວາມແຊບ. ໂທຫາກໍບໍ່ມາຫຍັງວະ. ຈັກໜ້ອຍຊິເກັບພາບບັນຍາກາດໃນງານ ການແຂ່ງຂັນກິລາ ແລະກະໃນລຳວົງໄດ້ມາຝາກເດີ. ຍິງຈຸດໂທດກັນເນາະ ລະຫວ່າງຜູ້ບ່າວໄທບ້ານພົບກັບໂຮງຮຽນສ້າງແສງ. ຄັດບັນຍາກາດກ່ອນ. ໂອ້ ບັນຍາກາດຄຶກຄື້ນຫຼາຍ ຄຶກຄື້ນຫຼາຍ. ເຕະຈຸດໂທດເນາະ ດຽວນີ້ບ້ານວັນແທ່ນຍັງນຳ ໂອ້ ຫຼາຍລູກຢູ່. ມັນເຂັ້ມຂຸ້ນຢູ່ທາງກັນເດີ ບານພຸ້ນຕອນນີ້ນະ. ເປັນຈັ່ງໃດ ເປັນຈັ່ງໃດ ລູກຈຸດໂທດກັນເປັນຈັ່ງໃດແລ້ວ? ຜູ້ບ່າວໄທບ້ານ ຜູ້ບ່າວໄທບ້ານ ລຽບຮ້ອຍ ລິບນັບ. ລູກນີ້ຄັນຍິງບໍ່ເຂົ້ານີ້ເສຍເລີຍເດ້. ມົນໄຊ ສັນນະທີ ຈະປ້ອງກັນໄດ້ຫຼືບໍ່? ຜູ້ບ່າວໄທບ້ານ ຜູ້ບ່າວໄທບ້ານ. ລູກຕັດສິນ. ສຸດຍອດ ສຸດຍອດ. ບໍ່ໄດ້ເຊບຫຍັງເນາະ ໄດ້ຢູ່ລູກແລັດ. ໂຊລົມນີ້ກໍໜັກສົມຄວນຍາວ. ລູກນີ້ລູກກິນລະ ຊະນະກໍໄດ້ເຂົ້າຮອບລະ. ຊິງທີໜຶ່ງເລີຍນະ. ນະ ເອີຍ ຊິງທີໜຶ່ງເລີຍ ໄດ້ຫິງຢູ່ດອກ. ເກືອບຕາຍເນາະ ເກືອບຕາຍເນາະ. ຜູ້ບ່າວເຂົາໄທບ້ານຊະນະເຂົ້າໄປຊິງແລ້ວງານນີ້. ເກັບພາບບັນຍາກາດມາຝາກເດີ. ໂອ້ ກຳລັງເບີກບານມ່ວນຊື່ນ. ຢາກລືມເລື່ອງລາວທີ່ປວດຮ້າວໃຈ ປົດເປົ່າຖິ້ມໄປທຸກພາບຫາຍວີ ບັນເຈີດພີ່ນ້ອງເພື່ອນພ້ອງທະເລ ເຖິງມັນຈະເທ່ ໄມ່ເທ່ ໄມ່ໃຊ່ເລື່ອງສຳຄັນ ມີຝັນມີຫວັງມີຫົນທາງສະເໝີ ເລີ່ມມົນປົນເຟີ້ເຖິງນາຍເຖິງກາ ມີແຄ່ວັນນີ້ ຫຼືໄມ່ຕ້ອງແຄ່ວັນນັ້ນ ເຖິງນະລົກສະຫວັນຍັງມີເທີມີກັນ ຈະສັ້ນມັນທຳໄມ ໂຊກດີແດ່ເພື່ອນ ມີຕາພາ ທີ່ຊາບຊຶ້ງມານານ ແຕ່ໄມ່ເຄີຍອະທິບາຍ ໄມ່ເສຍຊາດເກີດແລ້ວ ແລະເປັນສະຫາຍ ທີ່ມີເພື່ອນດີໆຢ່າງນາຍ ທີ່ມີເຫຼົ້າເລັກໆຍອມໃຈ ວັນເລີຍອອກການເປັນດີ. ຈາກມາຢູ່ປ່າຫາເລີຍຢູ່ຖະໜົນ ຢາກດີມີຈົນກໍແຄ່ຄົນຂັບສອງລໍ້ ເກີດມາຊາດດຽວກໍໃຊ້ມັນໃຫ້ພໍ ເພື່ອຊີວິດທີ່ລໍຄອຍ ແຕ່ເສດສະຕາງເຕີມນ້ຳມັນນ້ຳເມົາ. ແຟນຄົນໜຶ່ງຈົນ ແຕ່ເປັນເສດຖີນ້ຳໃຈ ຊ່ອຍເຫຼືອໃຫ້ກຳລັງໃຈ ນ້ອງເປັນຄົນດີເຫຼືອລົ້ນ ສ່ວນເມຍທີສອງ ທຸກເງິນບໍ່ໃຫ້ຂາດສົນ ຊ່ວຍເຫຼືອເມື່ອຍາມຍາກຈົນ ໜ້າມົນເຈົ້າດີທັງສອງ ແຕ່ງກັບເມຍນັ້ນ ນ້ອງບໍ່ມີເສຍໃຈ ອ້າຍຕັດສິນໃຈ ອຳລາລາເມຍທັງສອງ ຕ່າງຄົນຕ່າງເຊົາ ຍຸຕິທຳແລ້ວເດີເຮືອນທອງ ຄວາມຮັກໃຫ້ດີຕໍ່ນ້ອງ ໃຫ້ນາງຖືເປັນຄວາມຝັນ ຂໍເອີ່ຍຄຳລາ ລານາງ ລາແຟນສອງຄົນ ຂໍລາກ່ອນເດີໜ້າມົນ ຊາດໜ້າຈຶ່ງຄ່ອຍພົບກັນ ຄິດເຖິງຍາມໃດ ອ້າຍຮ້ອງໄຫ້ເສົ້າຈາປັນ ອວຍພອນທັງສອງເມຍນັ້ນ ໃຫ້ໄດ້ແຟນທີ່ດີກວ່າອ້າຍ.